ये आमर रुटी मटर आलू तरकारी देखो मटर आलू तरकारी हो झोलिया झोलिया करना रुटी खाइला मर जाए झोल होगला खाली गरम मसला पड़ी ओह्लाव अटा चकटिकी रखी रुटी करी बेला बेल टी रोषे छाड़ी आमर जाइला ढेंगापल चुट्टी काटापी सेलून बंद बोली फेरिकी आसला चुट्टी काटिलु से कौन चुट्टी कौन कटा हम आज 4टा बेलू काट दो हाँ सेलून बंद थी कौन आनु देखे तू मना कर बाहर जिन आने कौन आनलु पुणी देखे कौन से आइसक्रीम तुम काली परदिन बापा आनी आइसक्रीम पुणी कहीं आनलु देखेल कि आइसक्रीम आनच हांडी वाला देखे ये आइसक्रीम टा आणिक आसचे अच्छा जरी रे कौन से कौन आन अच्छा करने सब पर एकाठी आनी गदा कर बाछी आनी कलरा बैगण कलरा पोटल भेंडी पियाज आलू रसुण अदा गल पाठ पढ़ा बंद चुट्टी कटा है हूँ एक दिन जाना चुट्टी काटे तरकारी सारी रुटीटा पकईली तो रुटी सेकी सारे देखा 4-5टा लेखा रुटी पकई दिए बेला रोषे सारी दूसरी इच्छा है बेला करदे राति पु ट्यूशन हो बसुची भल लगे वर्षा पलि राति वर्षा हो जोर होता कमी गई।
ଡାଲମାଟା ବସେଇବି, ଡାଲି ପକେଇ ଦେଇଛି। ପ୍ରେସରରେ କରିବିନି, ପ୍ରେସର ଡାଲମା ଆମେ କି ଖାଉନା। ଦେଖନ୍ତୁ ଆମ ଗଛରେ କେତେ ଜହ୍ନି ହେଇଥିଲା ଆଜି ବାହାରିଛି, କେତେ ବଡ଼ ବଡ଼ ଜହ୍ନି ବାହାରିଛି ଦେଖନ୍ତୁ। ଆହୁରି ମୋଟା ହୁଏ, ବାପା ନେଇ ଆସୁଛନ୍ତି, ମାଙ୍କଡ଼ ଖାଇଯାଉଛନ୍ତି ବୋଲି। ଏତେ ଜହ୍ନି ଆମ ବାରିରୁ ବାହାରିଛି, ଆହୁରି ହେଇଛି। ବାପା ଆଣିଲେନି, ଏତେ ଆମେ ଯେତିକି ଦରକାର ସେତିକି ଆଣିଛନ୍ତି। ଆଜି ଯେହେତୁ ମଙ୍ଗଳବାର, ଡାଲମା ପାଇଁ କାଟିଛି କଖାରୁ, ସାରୁ, ବାଇଗଣ, ଗାଜର, ଆଳୁ, ଅମୃତଭଣ୍ଡା। ଭାତ, ଡାଲମା, ପୋଟଳ ଆଳୁ ଭଜା କରିସାରି ଏବେ ଟିକେ ସନ୍ତୁଳା ବସେଇଛି, ସବୁ ପରିବା ପକେଇଛି ସନ୍ତୁଳା ବସେଇଛି। ଜହ୍ନି, ଅମୃତଭଣ୍ଡା, ବାଇଗଣ, ପୋଟଳ, କଖାରୁ, କାଙ୍କଣ ଟିକେ ପକେଇଛି, ଟମାଟୋ ପକେଇକି ସନ୍ତୁଳା ବସେଇଛି। ବର୍ଷାରେ ତ ଲାଗି ରହିଯାଇଛି। ଖାଲି ଭାତ ସନ୍ତୁଳା କଲି, ଆଉ ସବୁ ଗ୍ୟାସରେ ଡାଲମା ଭଜା ସବୁ କରିଦେଲି। ସାନ ଭାଇ ଟିଫିନ୍ ନେବା ପାଇଁ ରୁଟିଟା କରିବି ଗ୍ୟାସରେ। ତ ବର୍ଷା ଦେଖନ୍ତୁ ଲାଗି ରହିଛି, ବର୍ଷା ଜୋର ହେଉଥିଲା, ଛାଡ଼ିଯାଇଛି। ଆମର ଏଇଠି ପାଣି ପଡ଼ୁଛି, କେମିତି ପାଲ ଦିଆହେଇଛି, ଏଇଠି ପାଣି ପଡ଼ୁଛି। ବର୍ଷା ସରିଲେ ଏଇଠି ପାଲ ଟିକେ ଭଲକି ପଡ଼ିବ। ବାପା ବି ଖାଉଛନ୍ତି ଭାତ, ଡାଲମା, ପୋଟଳ ଆଳୁ ଭଜା, ଜହ୍ନି ଆଳୁ ବାଇଗଣ ଚକଟା, ଲେମ୍ବୁ ଆଳୁ ଚକଟା। ତାପରେ ମଙ୍ଗଳବାର ଆଇଁଷ ହେବନି, ସାଧା ଖାଉଛନ୍ତି। ମୁଁ ତ ଆଣ୍ଠୁରେ ବସିପାରେନି, ଗୋଡ଼ ଲମ୍ବେଇ ଖାଏ।